नमस्कार एवरीवन आउ गोटे नुआ फ्रेश ब्लॉग को आपण मानक स्वागत। मोरी चैनल हूँ आदित्य शिवांश ब्लॉग चैनल। आउ समस्त को सुप्रभात। एठी सकाळ हो जाइए काली जेहेतु मो पुओ को डालिम देती गोटे एप्पल देती से खाइलानी सब फोपाड़ी देता तले छाड़ी तले पकई देता तो मुझे गोटे रखी मुझे कहली काले सब पक्षी मैंने खाईदे कहीं नष्ट करा देखा से खाईदेवे कि कौन मुझे खाईदे आउ कि थोड़ी से तो ये दौची से खाइबे कि न खाइबे मुझे जानी फ्रुट्स खाती कि न खाती मुझे जानी से जेहेतु यहाँ गोटे अलग प्रकार महीना ना तेणु से खाइब न खाइब मुझे जानी तथा देती इच्छा से खाइब खाइब और कौन कि पानी भी टी थोड़ी देती पीवाई ये सकालू सकालू गोटे गाई चरुची गाईर दर्शन से घास खाइबार व्यस्त पूरा जेहेतु वर्षा पानी पड़ी टे घास भी बहुत कँली से खाई चलती ये मुझे पनीपरिया काढ़ी सतुला करी कखारुटा देखुना केमी मिल जाइए फाड़े पूरा मिल जाए फाड़े कखार कौन कि लाइन रोनी ना ठीक रे तेणु करी होनी कि तेणु मुझे कहली चल जहाँ भी बाहर से काटिकी आदि अधा रही मिलला गुड़ा काढ़ी देकी पाखी देकी रखीदेवी से मुझे आइली सतुला करदे अधिका पड़ जाए सतुला गोटे छोट आलुटे नहीं बैगण छोट छोट दुटा नहीं बीन्स टे नहीं आ कखारू से पकईकि मुझे सतुला करी बर्तमान मु पनीपरिया काटबार लगी मो पुओ शोची से उठिनी से उठिले इनू मत कह पनीपरिया काटला बेलू सी आसिक कह मामा यहाँ कौन मामा सेटा कौन चलो नाउ हम तार सी पचार सी सब जिन पचार छोट पिला पचार जो तुम मुंड खराब करदेव जे पर्यटन तुम तार उत्तर न दे से पर्यटन पचारू थी यहाँ हूँ मानने कहार कहार मुझे जानी कि मो पुअर प्रकृति या जीवन ता उत्तर न पाई से बारंबार से जिनसा ही पचारि चली मुझे भात बसी मोर भात बसी आग टे आज रोषेबास करदे पर मोर सफासफी अच्छी तेणु ताको सफासफी करी लाइन जेहेतु पड़ोची हैरान होगी मत रोषे करा पड़ी तेणु ए लाइन अच्छी तेणु मुझे जाऊँगी बसईदेवी देखा कौन हो कौन ना लाइन रोचे कि ना तो ये पनीपरिया काटुची पुओ तो शोची ठाकुर पूजा है कि भी है फुल तोलिया जाए फुल तोलिया टे जीपी हेले आउ कहार कहार सब रोषेबास है ना है आरंभ समस्त ब्रेकफास्ट होते कि मुझे ब्रेकफास्ट डिनर लंच सब एकाठी सब जलखिया द्विपहर मिल सब एकाठी रोसे जलखियार भात खाए बेले बेले कौन एड़ सुटे खाए ना प्राय भात खाए पखाड़ खाए ना एमती नर्माली रोषे हो से भात खाए जलखिया कौन खाइला बेलू तो 11टा 12टा हो जाए सब काम दाम सारी ठाकुर पूजा हरा सारी सफा सब सारी मुझे खाए मो पुओ खुआई सारापर जदि बेसी जोर मन राति खाई नी सका बहुत जोर भोक लगी ना तो बेसी जोर भोक लगे ताल टे आग खाईदिए ना ना पचर खाए आज तो बेसी फूल ना मुझे देखुली बालकनी बहुत कम फूल फुटी ये बीन्स ओले दूसरा छिंडे दूसरी पनिकी काटा कि हाथ में छिंडे देते बहुत इजी हो जाए मुझे पनिकी काटुनी पनिकी काटले टाइम लगे हाथ में छिंडे देले बेस्ट हाथ दुईटा देखते भगवान ना तो से हाथटे बेसी कम कर पनीपरिया बीन्स हो झुड़ुम मत हाथ में ओलिया बहुत भल लगे आईटा गोटे टमाटो डायरेक्ट गोटा पकईदेवी से गोटा पकईदेला सी सिझिला फुटेबी ये कखारुटा तो मिला कखारुटा आपको देखा कौन बाहर कौन ना काटला जना पड़ो पूरा मिलिक अच्छी तथापि भितर गुड़ा माने उपरटा मिली कि तल गुड़ाक भल अच्छे माने मीडियम साइज गुड़ा भल अच्छे तलटा तो चोपाटा मीडियम साइजटा भल अच्छे ऊपर गुड़ा जो तार मंजी अंश गुड़ाक जो था मंजी तो काढ़ी देती मंजी काढ़ी मो पुओ भाजी देती उपरटा जो थाए सेटा चिपचिपिया टाइप थाए ना टे तो सहीटा मिल जाए तेणु फाड़े चाँची दूसरी ये रोषे करने आउ फाड़े रखीदेवी से आउ काली परदिन करी जब रहा नष्ट हो तो फोपाड़ा पड़ो जमी हेल्ले भी कहीं लाइन तो जो रेट जाऊँगी फ्रिज तो चलो कौन सी पुणी आज नर्माल हो गले फ्रिज बंद हो गले पुणी मिल जाऊँगी पनीपरिया बाहर तो रखिए सुखी जाऊँगी मूषा नहीं जाऊँगी तेणु कौन करें मूषार प्रकोप टी आम घर कम अच्छी मूषा जंता पकड़ा मूषा 3-4टा नहीं बाहर छड़ा हो तेणुक मूषा मान काटाकुटी बंद कर रोषे घरटा सजाड़ी पारनी गोटे दिन लगे गोटे सजाड़ी सजाड़ी बोली सजाड़ी पारनी
ଜିନିଷପତ୍ର ଗୁଡ଼ା ଅଛି କିନ୍ତୁ ଏପଟ ଯେହେତୁ ସଫାସଫି କରିଥିଲି ମୁଁ କହିଲି ବାଇଚାନ୍ସ ମୁଁ ଦେଖୁଛି ମୂଷା ଯଦି ଆଉଥରେ ଆସିବ ଆଉ ତ ଟିକେ ଯନ୍ତାରେ କାଳେ ବସେଇବି, ସେଇଥିପାଇଁ ମୁଁ ଅପେକ୍ଷା କରିଛି। ଏବେ କାଲି ପରଦିନ ଆଡ଼କୁ ତାକୁ ଟିକେ ସଜାସଜି କରିଦେବି ଆଉ ଟିକେ ଟାଇମ୍ ବାହାର କରି। ଗରମଟା ହେଉଛି ନା, ଟିକେ ବର୍ଷା ପାଗ ହେଲେ ମୁଁ ସଜାଡ଼ି ଦେବି। ମେଘ ଉଠେଇଛି ଟିକେ ଟିକେ ପକାଉଛି, ଭାବିଛି ଏବେ ଦିନ ଭିତରେ ତା ସଜାଡ଼ି ଦେବି। ସେଇ ଭିତରେ ମୁଁ ପନିପରିବା କଟା ସରିଗଲା। ଏଠି କଖାରୁଟା ଭଲ ବାହାରିଛି, ତାର ୟେଲୋ କଲର୍ର ଭଲ ବାହାରିଛି। ପନିପରିବା ସରିଗଲା କଟା। ଏଠି ମୁଁ ପାଣି ବସାଇ ଦେଇଥିଲି ଆଗ ସିଝିବା ପାଇଁ, ମାନେ ପାଣିଟା ସିଝି ସାରିଲାଣି, ଫୁଟି ସାରିଲାଣି। ଏବେ ପନିପରିବା ପକାଇଦେବା। ଏଥିରେ ଟିକେ ଜଷ୍ଟ ଟିକେ ହଳଦୀ ଗୁଣ୍ଡ ଆଉ ଲୁଣ ଟିକେ ପଡ଼ିବ, ଆଉ କିଛି ନାହିଁ। ସନ୍ତୁଳା ତ ଏମିତି ସାଧା ସିଧା, କିଏ ହଳଦୀ ବି ପକାନ୍ତିନି। ଆମ ଗାଁରେ ବୋଉ ହେରିକା ହଳଦୀ ପକାନ୍ତିନି। ବୋଉରେ ଏମିତି ପୁରା ସାଧା ସିଧା ରୋଷେଇ କରନ୍ତି। ସିଏ ହଳଦୀ ମୁଁ ଟିକେ ହଳଦୀ ପକାଇବାକୁ ଭଲ ପାଏ। ମୁଁ ଟିକେ ହଳଦୀ ପକାଏ, ବେଳେବେଳେ ପକାଏ, ବେଳେବେଳେ ପକାଏ। କିନ୍ତୁ ଯେଉଁଟା ଖୋଲାରେ ବସେଇବି ଯେମିତି ଟିକେ ହଳଦୀ ପକାଇଦେଲେ ଭଲ। ଯାହା ବି କଇଁଛିଣିଆ ହେବାର ତ ଟିକେ ହେବ, କିନ୍ତୁ ଜଣା ପଡ଼ିବନି ସେଇଟା କଇଁଛିଣିଆ ପଡ଼ିଛି ବୋଲି ବାଇଗଣଟା। କାହିଁକିନା ବାଇଗଣଟା ଏମିତି ଖୋଲାରେ ତାକୁ ଫୁଟାଇଲେ ସେ ଟିକେ କଇଁଛିଣିଆ, ଟିକେ ଟିକେ ଦେଖିପାରୁଥିବେ କଇଁଛିଣିଆ ହେଇଛି। ତ କ୍ଷୀର ବି ସିଝାଇ ଦେଇଛି, ୟା ପୂର୍ବରୁ କ୍ଷୀର ସିଝି ଯାଇଛି। ଆଉ ଏଠି ସେ ସାଙ୍ଗେ ସାଙ୍ଗେ ଫୁଟିଗଲା। ଏଠି ଭାତଟା ଫୁଟିନି। ଭାତଟା ଫୁଟିବା କ'ଣ, ମୁଁ କହୁଛି ଭାତଟା କ'ଣ ଫୁଟୁନି, ଅଧଘଣ୍ଟେ ଘଣ୍ଟାଟେ ହେଇଗଲାଣି ଭାତଟା କ'ଣ ଫୁଟୁନି। ଦେଖିଲା ବେଳକୁ ଖାଲି ୱାର୍ମରେ ରଖିଛି, ମୋ ମୁଣ୍ଡ ଖରାପ ହେଇଗଲାଣି। ଆଉ ତଳକୁ ସେଇଟା କୁକ୍ କରିବାକୁ ଭୁଲି ଯାଇଛି। ଏମିତି ବେଳେବେଳେ ହୁଏ, କୁକ୍ ପର୍ସନ୍ଟାକୁ ପଏଣ୍ଟ କରିପାରେନି, ୱାର୍ମରେ ଥାଏ, ସେ କେବଳ ଗରମ ହେଇଥାଏ। ଆଉ ଉଷୁମ ତ ହେଉଛି ଆଉ ଘଣ୍ଟାଟେ ହେଇଗଲାଣି। ମୁଁ କହୁଛି କ'ଣ ଭାତ ଫୁଟୁନି, ଲାଇନ୍ ତ ଅଛି, ଭାତ ଫୁଟୁନି, ସନ୍ତୁଳା ଫୁଟିଗଲାଣି, କ୍ଷୀର ହେଇଗଲାଣି, ଭାତଟା ପାଣିଟା ତାତୁନି କ'ଣ? ଆଉ କ'ଣ, ଏଇଠି ଟମାଟୋ ବି ସିଝିଗଲାଣି। ଟମାଟୋ ବର୍ତ୍ତମାନ ପକାଇବା। ସନ୍ତୁଳା ଯେତେବେଳେ ଫୁଟା ହେବ ସେତେବେଳେ ଟମାଟୋଟା ତାକୁ ସିଝେଇକି ପକାଇବା। ପଡ଼ିଲା ସେ ଭିତରେ ମୁଁ ଗାଧା ଫାଧା କରି ମୋର ଯାହା ସଫାସଫି ଥିଲା ତାକୁ କାମ ସାରିକି ମୁଁ ଆସିକି ରେଡ଼ି ହେଇସାରିଲିଣି। ସେ ଉଠିକି ଏଠି ନଟି ଦୁଷ୍ଟ ହେଉଛି। ଆଉ ଏଇଠି ମୋର ଭାତ ବି ହେଇସାରିଲାଣି। ଭାତ ତ ଏଇଥିରେ ପାଣି ସୋକ୍ କରିଯାଉଛି। ପାଣି ତ ରାଇସ୍ କୁକର୍ରେ ଗାଳି ହୁଏନି ନା, ପେଜଟା, ସେଥିପାଇଁ ଏଥିରେ ସୋକ୍ କରିଯାଏ। ଆଗକୁ ଗରମ କରିଦେଲି, କଭର୍ କରିଦେଲି। କଭର୍ କରିଦେଲା ପରେ ସିଏ ତାର ସେ ରହିବ। ଆଉ ମନକୁ ମନ ଯାହା ସୋକ୍ କରିବ, ଉପରୁ ଭାତ ଦିଅ ଖାଇଦେବ, ତଳ ଭାତ ଗୁଡ଼ାକ ପଖାଳି ଦେବୁ। ଆଉ ପଖାଳି ଦେଲା ପରେ ଠିକ୍ ହେବ। ଆଉ କ'ଣ କରିବା। ଆଉ ମୁଁ ଏବେ ତ ପୁରା ରେଡ଼ି ହେଇଗଲିଣି। ମୁଁ ଏଠି ଫୁଲ ତୋଳିବାକୁ ଆସିଛି। ମୋତେ ଗୋଟେ କ୍ୟୁଟ୍ ମିଆଁ ଦେଖାଗଲା, ସେ ମୋତେ ଅନେଇକି ଅଛି। କୁଆଡ଼େ ଗଛରେ କୁଆଡ଼େ ଚଢ଼ୁଛୁ? ହାଁ, କୁଆଡ଼େ ଚଢ଼ୁଛୁ ଗଛରେ? କୁଆଡ଼େ ଗଲା ମିଆଁ? ହାଁ, କୁଆଡ଼େ ଗଲା? କୁଆଡ଼େ ଗଲା? ସେପଟକୁ ଗଲା ହେରି। ଥାଉ, ଯାଆନା ସେଇଠି ଯାଆନା। ସେପଟେ ଘରେ ପଶିଯିବ। ଯିବା। ଏତିକ ସଫା କଲି, ସିଡ଼ିତିକ ଧୋଇଲି, ଏତିକ ଧୋଇଲି। ସକାଳୁ ଟାଇମ୍ ହେଇନଥିଲା ଧୋଇବା ପାଇଁ। ପାଣି ଢାଳି ଦେଇଥିଲି ସିଡ଼ିରେ, ଖାଲି ଏଇଗୁଡ଼ାକରେ ଟିକେ ଅଳିଆ ଟିକେ ରହିଯାଇଥିଲା ତ, ସେଥିପାଇଁ ଆଉ ଥରେ ଟିକେ ଧୋଇଦେଲି। ଆଉ ସିଡ଼ିରେ ସକାଳୁ ପାଣି ଢାଳିକି ସଫା କରିଦେଇଥିଲି, ଆଉ ଧୋଇ ଦେଇଥିଲି। ଏଠି ଫୁଲ ତୋଳିକି ଥୋଇଛି ଠାକୁରଙ୍କ ପାଇଁ, ପୂଜା କରିବି। ସେଠି ମୋ ପୁଅର ଯେଉଁ ତାଜା ଉପରେ ଯେଉଁ ସବୁ ପଡ଼ିଥିଲା, ପବନରେ ଉଡ଼ିକି ଏଇ ଦୁଇଟା ବାହାରିଛି। ଆଉ ଦୁଇଟା ପ୍ୟାଣ୍ଟ ଅଛି। ଆଉ ଟେବୁଲ୍ ଗୋଲାପ ଫୁଲ ଛିଣ୍ଡେଇକି ମୋ ଉପରେ ଟିକି ଟିକି କରିଦେଲା। ମୁଁ ପୂଜା କରିବା ପାଇଁ ତୋଳିନି, ସବୁ ଛିଣ୍ଡେଇ ଦେଲି। ହେ ଗଲା ବିଲକୁଲ ଶୁଣୁନି। ଆଜିକାଲି ଦେହଟା ବି ଭଲ ଲାଗୁନି, ସେଥିପାଇଁ ତାକୁ କିଛି କହିବାକୁ ଇଚ୍ଛା ହେଉନି। ଗଲା ଛିଣ୍ଡା ନା ଧନ, ଥାଉ ଗୋଟାକ ଥାଉ ଗଛରେ। ଗଛ ସହିତ ଉପୁଡ଼େଇ ଦେଲା, ତାକୁ ଛିଣ୍ଡେଇ ଦେଲା। ମାନେ ଏତେ ଏଇଟା ବଦମାସ ହେଉଛି, ଭାରି ଦୁଷ୍ଟ ହେଉଛି, ହେଲା ପରିକା ହେଉନି। ଏଠି ମୋ ପୁଅ ନାଗିନ ଡ୍ୟାନ୍ସ କରୁଛି। ତଳେ ଗଡ଼ିକି ଗୋଟେ ଚଲେଇଛି ଆଉ କ'ଣ, ମଜା କରୁଛି। ଆଉ କ'ଣ ମସ୍ତି ତାର ଚାଲିଛି। ମେଘ ଘଡ଼ଘଡ଼ି ସହିତ ପ୍ରବଳ ବର୍ଷା ହେଲାଣି। ଲାଇନ୍ ନାହିଁ, ଚାରିଆଡ଼େ ଅନ୍ଧାର, ମୋ ମୋବାଇଲ୍ ଖରାପ, ସେଥିପାଇଁ ଠିକ୍ସେ ଦେଖାଯାଉନି କିଛି।